ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ ዲብ ተለፍዝዮን አሰናት ናይል ሳት ፍሪኮንሲ 12520፣ ፖላራይዜሽን ቨርቲካል ሲምቦል ሬት 27500፣ አስክ ኤረትርያ ጅምዐት ወሰንበት ንኢሽ ለትትቀደም እት ገብእ፣ እት ኩለ እዲነ ለህለው ኤረትርይን ህዬ እብ ሸበከት ኢንተርኔት እግል ልታብዖ ለቀድሮ ሕር ራድዮ ቱ። አሰላሙ ዐለይኩም ሐይሳም መተንስያትና፣ ዮም 14 ፌብራይር ሰነት 2020 ጅምዐት ቱ። ከናይ ዮም ክርን ሰእዮብ እግል ነንብት አኽባር እግል እቅረእ እግልኩም። እት ጅኑብ ሱዳን እት መፈወድየት ላጅኢን መነዘመት ምጅልስ ቅራን ለሰጀለው 2420 ኤረትርይን ላጅኢን ክም ህለው ዩናይትኤችሲአር ሐበረት። ለመነዘመት ክምሰል ለሐበረቱ፣ እሊ ዕልብ እሊ፣ አስክ ዮም 31 የናይር ናይ እለ ሰነት 2020 ክምቱ፣ ለበዝሐው ምኖም ጁበ ክም ህለው፣ ወእብ ዐስሮታት ለልትዐለቦ ህዬ እት ብዕድ አካናት ክም ልትረከቦ ተቃሪር ናይለ መነዘመት ለሐብር። ሐድ 18 ምን ምእት ምን ብዝሔ ለላጅኢን አንሳት ጋብአት ህለያ፣ አጀኒን ነኣይሽመ እብ አምኣት ክም ልትዐለቦ ተአመረ። እት ጅኑብ ሱዳን፣ እት ትጃረት ልትፈረሮ ኤረትርይን ክምሰል ህለው፣ ወምን ኤረትርያ እንዴ ለጅአው እት ከረ ኡጋንዳ ወጅኑብ ሱዳን ልጁእ ለጠልበው ክም ህለውመ ልትአመር። ሐይሳም መተንስያትና፣ እግል ዮም ዱሉይ ለዐለ አኽባር ዲብ እላ ታምም ሀላ። ምስል ክርን ሰእዮብ ትልሌኩም ሐይሳም መተንስያትና፣ ዮም ሰለስ መውዱዕ እንዴ ጸበጥና ማጽአምኩም ህሌነ። አወላይ መውዱዕና ሞዳይ ሚቱ አኽባሩ እት ገብእ፣ መቃበለት ዲክታቶር እስያስ አፈወርቂ እት ወሳይል እዕላም ወግራሃ ለህሌት ዒን በዝላምቦ እት ሐንቴ ለትብል አርእስ፣ እስታዝ አቡ ሙና ለአዳለዩ ተሕሊል አወላይ ክፋል። ካልኣይ መውዱዕና፣ ምስል ሐሰን ጭሩም ሳልሕ ለገብአት መቃበለት እብ ሰበት እክትጣፍ ዋልዳዩ እት በርናምጅ መስኡል ምንቱ አወላይ ክፋል። ሳልሳይ ወነደጎበ መውዱዕና፣ ምስል እስታዝ አለሚን እድሪስ አብኬር፣ እዕላም ኤረትርያ ሙመስል እት ሐንቴ ለትብል አርእስ ለገብአት መቃበለት ካልኣይ ክፋል። መታብዐትኩም ወመሻረከትኩም ዲብ እንስኤ፣ አዜ እተ አወላይ መውዱዕና እግል ዐዴኩም። ሞዳይ ሚ ቱ አክባሩ? መርሐባ ብኩም ሓይሳም መተንስየት ሞዳይ ሚ ቱ አክባሩ። እትሊ ናይ ዮም ሞዳይ ሚ ቱ አክባሩ፣ መቃበለት ዲክታቶር እስያስ አፈወርቂ እት ወሳይል እዕላም ወግራሁ ለህሌት ኢምቦ ዝላምቦ እት ሐንቴ ለትብል አርእስ፣ እስታዝ አቡ ሙና ለአዳለዩ ተሕሊል እተ መቃበለት እግል ዮም አወላይ ክፋል እግል ንቀድም እግልኩም ቱ፣ መታብዐትኩም እንስኤ። ዲክታቶር እስያስ አፈወርቂ እተ ሐልፈት ጅምዐት ክምሰልሁመ ሰንበት ዐባይ እታ፣ እግል ደማር ኤረትርያ ወሸዐባ ባኒሁ ለሀለ ወሳይል እዕላሙ መቃበለት ዋዲ ዐለ። ክርን ሰእዮብ ህዬ እትሊ ናይ ዮም ሞዳይ ሚ ቱ አክባሩ እተ መቃበለት እንዴ ረከዘት፣ ዓም ተወጅህ ናይለ መቃበለት ወእስያስ አፈወርቂ ለወደየ ዒምቡ ዝላምቦ ዲበ እንዴ ረከዘት ተሕሊል እግል ትቀድም እግልኩም ቱ። እላ፣ ዲብ ክልኤ ክፋል እንዴ ትከፈለት ለትቀደመት መቃበለት ዝያድ እግል ምስተቅብለት ወመተንስየት ለአትፈከረት፣ በደል እብ ሓለት ቀበት ዐድ ለአነብት፣ እት ድወል ብዕድ እንዴ ረከዘ እግል ኤረትርዪን ብዙሕ ተእሲር ለአለቡ ቅደይ ለበዝሐ ወቅት ለትሀየበ ዐለ። ሕነ ክም ሸዐብ፣ ሓድረት ሓለት ዐድና ዝያድ ተሀመና ወለ ዲብ ድወል ግዋሬ ለሀላ መሳይል፣ እግል ሸዐበ ወወጠነ ለተሐስብ ሕኩመት ዖፊት ምን ትትረከብ፣ እክል እሊ ወቅት ወሰልፍ ዲብ ቅደይ ብዕዳም በደል ረክዝ፣ እብ ቅደይ ሸዐበ ወአህተመመት። እሊ እስያስ እምብሉ ለህሌነ ዲክታቶር፣ ርኢስ ናይለ ኤረትርያ ለእምብለ ደውለት፣ ሸዐብ፣ መንበረት እድንየ እንዴ መረት እቱ፣ እት ክል አካን ፈነ ለሀላቱ ወለሜርሓይ ድወል ግዋሬ ኤረትርያ፣ አስክ ዲብ ሕድ ልትሓበር እትነ ዋዲነ ሀላ። እግል መሰል እስያስ ዲብ እለ መቃበለቱ፣ እት ኢትዮጵያ ተቅይር ሰኒ ማጽእ ሀላ፣ ወሕነ እብሊ ተቅይር እሊ ሰኒ ፋርሓም ሕነ። አዜመ፣ ራትዕ ወሕር ሕርያን ድሙቅራጥየት እግል ልግበእ ህሌት እሉ። ቅድየት ኢትዮጵያ ክም ለገብአ ልግበእ ቅደይ ብዕድ እንዴ አምሸሽነ እግል ንርአየ አለብነ። ቅድየት ኢትዮጵያ እግልነ ክም ለገብአ ልግበእ መሳኢል ወቅደይ ብዕድ ኢኮን እት ልብል አምሰ። እት ኢትዮጵያ ለመጽአ ተቅይር ሰኒ ሐቆ ገብአ፣ ወዲብ ኢትዮጵያ ሑር ወራትዕ ሕርያን ድሙቅራጥየት እግል ልግበእ ቡ ትብል ሐቆ ገብአከ፣ ለእግል 30 ሰነት አምበል ሕርያን ወድሙቅራጥየት ለእብ ልጃም ሐጺን ጻብጠ ለህሌከ ኤረትርያ ህዬ፣ እግልሚ ሰኔት ኢትተምኔ እላ ለልብል ሰኣል ለልትሰአል ሓጥር ሰሐፊ ምን ልረከብ ህዬ፣ ዲክታቶር እስያስ በሊሱ ሚ ወገብአ? ክመ ቤለያ፣ ለዲብ ኢትዮጵያ ማጽእ ለሀለ ተቅይር ለአይድ ሐቆ ህላ፣ እግልሚ ቱ፣ ክመ ኢትዮጵያ ሐቆ ተቅይር ለወዴቱ እግል ልውዴ ለኢቀድረ? ኢትዮጵያ ተቅይር ወዴኮ ክም ቴለት፣ ምን ተሐምቅ፣ እብ አላፍ ሳጅነቶም ለዐለት ዐተቀት፣ አላፍ እት ካርጅ እንዴ ገብአው ለዓርዶ ለዐለው፣ ዐዶም እንዴ አቅበለው እብ ገበይ ስልምየት መዓረደቶም እግል ለአተላሉ ሰምሐት እሎም። እት መቃብል እሊ፣ ዲክታቶር እስያስ፣ እግል አቶብያ ወአቶብይን ሌጠ ሰኔት ታብናት ኢኮን፣ እግል ኤረትርይን አምበል ስጅን ወአልጅኦት ምን ስጅን እንዴ ለአፈግሮም ኢርኤና። ካልአይት መስአለት ዲክታቶር እስያስ ዲብ እለ መቃበላት ለሸርሐያ ወዝያድ ሸዐብ ተአትሃጌ ለህሌት ቅድየት ክልኤ ሱዳን ተ። ማሌ ማሌ ከረ ዑመር አሕመድ አልበሺር እብ መሕከመት ጅናእያት እብ ጀራይም እት ኩለ እድንየ እንዴ ልትሐዘው፣ እት አስመረ እንዴ ዐዝመዮም፣ አብሽርኩም እት መጦርኩም ህሌነ ልብሎም እንዴ ዐለ፣ ዮም ግረ ክም ሀበው፣ ትጃር ዲን፣ ሐራምያ ወሴርቀት ዲብ እንቶም እብ ስሜት ዲን እንዴ ጀምዐው አርዛቅ ሱዳን ዘምቶ ለዐለው ዜምተት ቶም ቤላ። እስያስ፣ ሜርሐት ሱዳን ለዐለው እግሎም ሙጅርሚን ወዜምተት ቶም ዶል ልብል፣ እብ ብዕደት ገበይ እብ ሸዐብ ኤረትርያ ለልሓልፈ ልእከት ህሌት እሉ። እግል ሸዐብ ኤረትርያ፣ እንተ በክትከ ሰኒ ቱ። ናይ ብዙሕ ስኒን ተጅርበት ንዳል ለብነ፣ እስትሽሃድ ለደፍዐነ ወምን ማደ ለፈገርነ ጣሂራም ወእዴነ ምን ስርቅ ጅምልት ሰበት ሕነ፣ እግልነ መስል ሜርሐት ሰበት ረከብከ፣ ረቢከ ሐምድ ልብል ሀላ። ክእነ መስል ህግጊት እያም አወል መምክን ሸቀ ገብእ። አዜ ላኪን ሸዐብ እብሊ ልትሀመል ወለትቃሸሽ ኢመስለነ። እግል ሜርሐት ሱዳን ለዐለው ከረ አልበሺር፣ ትጃር ዲን፣ ሙፍስዲን፣ ሴርቀት ወዜምተት ምን ልብሎም፣ ክመ ናይ ኖሰ ሸባተት ከርዩ ወናይ ጸረት ጠወሺት ሄድዩ ለትብል መሰል፣ ህቱ ኖስ እስያስ ለሜርሐት ሱዳን ልተህም እቱ ለሀላ ፈሳዱ፣ ዮም ሸዐብ ኤረትርያ ባዲ ምኑ ይሀላ። እሊ ኩሉ ስኒን ፈነ ውላድ ሚን አደም፣ ፈሳድ ማል፣ ፈሳድ አክላቅ ወኩሉ እኩይ ዲብ ኤረትርያ ለገብአ ወገብእ ለሀላ ዲክታቶር እስያስ ወሐሽሙ ክም አጅረዉ፣ ነፍሱ ቃሽሽ ምን ኢልሀሌ ባዲ ምኑ ኢኮን። ካልኣይት ንቅጠት እት ቅድየት ሱዳን ለትሃገያ ወኤረትርይን ለአትፈከረት ክምሰልሁመ ጅኑብይን እት ቅጽብት ለህሌት፣ እንፍሳል ጅኑብ ሱዳን ምን ሱዳን ለትከስስ ዐለት። እስያስ፣ ለዐቤት ምሽክለት ሱዳን እንፍሳል ጅኑብ ሱዳን ምን ሽማል ሱዳን ወሱዳን ክልኤ ሱዳን ሰበት ገብአት ቱ ብህልነ ሀላ። እሊ አስቡሕ ለቤላያ ሚሴ እግል ልትገመል ኢቀድር። ሰነት ቀዳሚት ለወዳያ ሰነት ሐሪር ለልትበረያ ዲክታቶር፣ ጅኑብ ሱዳን ምን ሱዳን እግል ተንፈስል፣ ዲብ ኤረትርያ እግል ጅኑብይን መዐሳክር እንደ ፈትሐ፣ መሰልሒን ደርብ ወለአንድቅ ክምሰል ይዐላ፣ ወኖስ እስያስ ቱ ማሚ ኤረትርይን ጅኑብይን እግል ልስደው ወሱዳንይን እግል ልትሓረቦ እት እሳት ቃምዶም ለዐላ። ክምሰል በጠት እለ እለ እንርኤ ህሌነ። ጅኑብ ሱዳን ምን ሱዳን እግል ተንፈስል እስክ እት ሐርብ እንዴ ሰደያ፣ ውላድ ኤረትርያ ለቃመደ እቱ፣ እግል ሚ ቱ አዜ ሰበብ ምሽክለት ሱዳን እንፍሳል ጅኑብ ቱ ልብለነ ለሀላ? ህቱ ክም ምራዱ እግል ልትሃገ ቀድር። ላኪን ህግያሁ ሸዐብ እት ፍክር እት ህሌት ወአሰናይ ኖሱ አዳም አመረዩ። እተ ሐልፈት ሳምን እስያስ መቃበለት እግል ሊዴ ቱ ዶል ትበሀላ፣ ብዝሓም አንፋር እስያስ ክም በዲሩ እግልነ እግል አትባዴ እት ልብል እግል ኖሱ እት ወርጠት እግል ልትከሬ ቱ። ግድም አዜ ኸረፈ፣ ክም በዲሩ እንደ ረከደ እግል ልትሃጌ ኢኮን ለትብል ሰእየት ዐለት እሎም። እስያስ ላኪን፣ እግል ኖሱ ተዒን በዝላምበ ልብል ለሀላ፣ ማ ዲብ ለአምር እግልና እግል ለአትባዴ፣ እም አማን በሊስ ለለትሐዝዩ ሰኣል ቱ። ክም መላሐዘትነ ላኪን፣ እስያስ ሕሙም ይሀለ ወጽሙም። ምነ ናይ ብዲር እስሉቡ አዜ እብ ለትኬለመ እግቡይ፣ ኩሉ መሳእል እግል ሐባልቅ ቀድር። ለዲብ ቀደሜሁ እንዴ ትገሰው፣ ክም አግዓት አርእስቶም ነክንኮ ለዐለው እግል ልትሰአሎ ማጽአም ለዐለው ሰሐፊይን፣ እግሉ እግል ለአርዱ ክመ ትፈሀመዮም ለአተምስሎ ለዐለው፣ እም አማን እት ሚ ልትሃገ ክም ሀላ እንዴ አትሐጨርኩም አፍህሙነ ምን ልትበህሎ ፈዳይሕ ወገብአው። ሓይሳም መተንስየት በርናምጅ ሞዳይ ሚ ቱ አክባሩ። መቃበለት ዲክታቶር እስያስ አፈወርቂ እት ወሳይል እዕላሙ ግራህ ለህሌት ዒን በዝላምቦ እት ሐንቴ ለትብል ርእስ፣ እስታዝ አቡ ሙና ለአዳለዩ ተሕሊል እተ መቃበለት አዋላይ ክፋል ዲብለ ታምም ሀላ። ካልኣይ ክፋል እተ ትመጽእ ሳምን እግል ልትቀደም እግልኩም ቱ። ኢንትሐመል ሐቆለ እኪት ክርቦት ነዐግር ወሰኔት ፈከን አምር። ኢንትሐመል ሐቆለ እኪት ክርቦት ነዐግር ወሰኔት ፈከን አምር። አስክ ምዶል፣ አስክ ምዶል፣ እብ እኪት ነግን እምበር እብላ ሸሮት አባለ ኩቱ ወምኒ ተውሸንክለ። ሓለፍናሁመ ክትባእ ወመቃታል፣ አሰስና ሰውረት አዳም ወራራት አፍሸልናሁ ደርብ ወረር። እሽር ሳሕል እምዳን ከተቦነ ብኪት ሐልፋ ወመረር። ኢንርእዮ አብ ቀላል ኢቂሾና፣ ኢንአምሮ መትዓጋል ኢሐዱድና። ኢንስእዮ ለወራር ሓባ ዐና አክዋሬ መሰይ ገባብ ወዕዛል። ሸዐብና እግል ሰከይ ኢትወለደ፣ በዲር ምሮ ትሰዳ ኢንታለ ክላ ወዲዐ ተሰረደ። ኢሕዱዱ ለትዐዳ፣ ክል ብቆትነ ለትዐንደቀ ወለፈርደ። ገጹን ወደ ስፈዳ ናሰትዩ፣ እሳት እበ ባሮታ ናሰትዩ፣ እሳት እበ ባሮታ እንደግሞ ዐውቴና አኩት ፈታይ ለአፍረደ። ኢንትሐመል ሐቆለ እኪት ነአትብረ ወሰኒ ፈከን አምረ። ኢንትሐመል ሐቆለ እኪት ክልኦት ነአትብረ ወሰኒ ፈከን አምረ። አስክ ምዶል፣ አስክ ምዶል፣ እግል ንንበር ምስልኩም እብላ ጸሮት አባለኩም ወምን ዲጋኩም ሽምብላ። ጸሮት አባለኩም ወምን ዲጋኩም ሽምብላ። ጸሮት አባለኩም ወምን ዲጋኩም ሽምብላ። ኬረን ሰእዮብ። መስኡል መን ቱ? መርሐበ ብኩም ሓይሳም መተንስየት ክርን ሰእዮብ። ዮም እት በርናምጅ መስኡል ምን ቱ ጋሻይና ሐሰን ጭሩም ሳልሕ ስዒድ ለልትበህል መዋጥን እት ገብእ፣ እብ ሰበት እክትጣፍ ዋልዳዩ ጭሩም ሳልሕ ስዒድ እግል ሓክ እግልናቱ ክግል ዮም አወላይ ክፋል። አሰላሙ ዐለይኩም ወረሕመቱላሂ ወበረካቱ። ሓይሳም መተንስየትና ናይ ዮም ጋሻይና ሐሰን ጭሩም ሳልሕ ስዒድ፣ ምን ሱካን መትከል አቤት ቱ፣ ዲብ ካርጅ ነብር ለህለ ኦሮ ምን ሱካን መትከል አቤት ቱ። ሐሰን ዋልዳዩ ኦሮ ምነ ዲብ ትስዒናት ቱ፣ ብዘብጥ ሰነት 96፣ እብ ጀብሀት ሸዕብየት እብ አፍራድ እብ ጀማዐት ለክተጥፎም ለዐለት መዋጥኒን ናይ ኤረትርያ ኦሮ ምነ እብ ጀብሀት ሸዕብየት ለክተጠፈዎም ቱ። ዮም ሐሰን ዲብ ራድዮ ሰእዮብ ቃርብ ሀላ፣ እብ ክሱስ እብ ሓለት እክትጣፍ ናይ ዋልዳዩ እቡ እግል ልትሃጌ ወሐቆለ እክትጣፍ እግለ ዓኢለት ለጀረ ሚ ክምሰልቱ እግል ለአስእለነ፣ ዲብ ራድዮ ሰእዮብ ቃርብ ሀለ። ትፈደል ሐሰን፣ መርሐበ ብከ። ዐለይኩም ሰላም፣ ሳልሕ ወኩለ መርሐብ ለኩሎም መተንስየት ወሽክረን እግለ ፍርሰት ለሀብከኒ ከምሰለ ቀደምዬ እበ ከምሰለ ሓለት ናይነ አው ናይ ኡስረቼ ለሐስለት ገብእ ለዐለ። ከምሰሉ ፍርሰት እበ ህያብከ እንዴ ሐምደከ እግል ሒለፍ ኢፈቴኒ። ወአነ ከመ እግለ ቀደምከ ሐሰን ጅሮም ሳልሕ እትበሀል፣ ምን መዋሊድ መትከል አቤት አነ፣ 1983፣ ወዋልዳዬ ከምሰለ ሐውሁ እበ ገበዩ ለጌሰው አው እብ ገበዮም ለጌሰ ሰበት ለበድረው ዐለው እተ ወክድ ለህይ። ላሊ እበ ቀመተ ኢነአምር፣ አክተጠፈው ወእት ክለ ዮም እብለ ጌሰ አለቡ አው አካን ፍላን ሀለ አለቡ፣ ክምሰል ሐውሁ ለክምሰል እሊ እክትፉያም ልለው በለት። እበ ተፋሲል ኡስረት እግል አንብት፣ ሕነ ምን ሰለስ ኡስረት ንትከወን፣ ሐው ዐቢ ብነ ዋልደይቱ አወለይት ለቤት ተ። ወሐቆሀ ዋልደይቼ በህለቱ፣ ዋልደይቼ ምነ ሕነ ስስ ሕነ፣ ያነ እብ ዋልደይቼ ለተሉን አርበዕ አዋልድ ወክልኦት ሕጻን ወለዐቢነ ዐብደላ ቱ፣ ዐብደላ ወሳልሕ ወአነ ወለብዕዳት አዋልድ ተን በህለቱ አርበዕ ወለት። ወሰነት 94 አው ንሃየት 93 ዋልዳዬ እሲት ንኢሽ ሀደ ዐለ አው ወለት ንኢሽ። እተ ወክድ ለህይ ሙምክን ዕምረ 18 ጸኔሕ አው 17 ተቅሪበን። ወለት ወሕጻን ዋልድ ምናቱ። ለሕጻን እተ ወክድ ለህይ ጠባ ዐለ፣ ሙምክን ዕምሩ ተቅሪበን 6 ሽሁር ጸኔሕ አው 7 ሽሁር። እሊ ብንስበ እግለ ተክዊን ለኡስረት ቱ፣ ወብንስበ እግለ ጠሪቀት ለእክትጣፉ፣ አወል ዋልዳዬ ሰነት ንሃየት 94 ምን መትከል አቤት መጅሙዐት ብዝሕት ጌሰት። ንሃየት 94 ተቅሪበን አው ብዳየት 95፣ ላ፣ ንሃየት 94፣ አስተግፊሩላህ። ያኒ ሸህር 10 ብضبط ተቅሪበን ሸህር ረመዳን ዐለ እተ ወቅት ለህይ። ዋልዳዬ ነስአው ለአመል ለሀ። ያኒ አነ አትዘከር ላሊ ነስአው። ኮይስ ሐሰን፣ ዲበ እንዴ ነአቴ ዓመትን እብ ክሱስ ናይ ዋልዳይከ እስእለነ፣ ነሻጡ ሚ ዐለ ወዲብ ሚ እድንየ ዐለ፣ እሊ ከማን እብ ዋልዳይከ ያኒ ምን ተትአምረነ ሰኒ ቱ። ተማም። ዋልዳዬ ምን መዋሊድ 1900 ወንሃየት አርብዒናት ተቅሪበን ገብእ አው ብዳየት ከምሲናት ብضبط፣ ለታሪክ ለሚላድ ዲብ ዐድነ ከመ እግለ ኢቀዌካቱ። ወብዛት ዲብ ከደን፣ ያኒ ዲበ ቁራ በለጄቱ። ዋልዳዬ ምን ንእሹ ዲብ መስኡልየት ናይ ሐውሁ ጠበ ለዐባ፣ ያኒ ህቱ ዐለ ዐቢ ለቤት። ወያኒ ብዕዳም ኩለ ሙዕዘመን አዋልድ ተን ለዐለየ ለበዝሐ ሐዋቱ ወበርዶ ሐውሁ ህለው ሰለስ። ፈህቱ ቱ ለመስኡል ለዐለ እግል ቲበል ቀድር ምነ ኡስረት ኩለሀ ያኒ ሙክተልፍ ዐለ ምን ንእሹ። ፈለእክትላፍ እሊ አነ እብ አቡዬ እንዴ ገብአ ሀይቦት እንዴ ገብእ ለመንጠቀት ኩለሀ ተአምሩ። ያኒ ክእነ ዐለ፣ ሓለቱ ክእነ ዐለት። ሐዋቱ ሐቆ አትሃዳ ወሐቆ ስነት ሰብ በጽሐ፣ ምስል ዲብ ንዳል ተሓበረ፣ ከምሰሌሁ ከምሰል ኩሉ ሸዐብ ኤሪትርያ። ፈዲብ ንዳል ዲብ ልትሓበር ዲብ እሊ ሙነዘማት ሚ ልቡሉ ጀማሂርየ ልቡል ዐለው እተ ወክድ ለህይ ተቅሪበን። አይወ። ዲበ ዐድ ረፍዕ ለዐለው ሙነዘማት ጀማሂርየ ልቡል ዐለው፣ ሙሽ ከደ? አው አይወ። ተንዚማት ጀማሂርየ። አይወ፣ ሙነዘማት ጀማሂርየ። በስ አይወ፣ ዲበ ዐለ፣ ዲቡ ከምሰል ሙነዝም ወከምሰል እዳሪ ሸቀ ዐለ እተ ወክድ ለህይ። እዛ አነ ምስል ጀብሀት ተሕሪር ዐላ ወለ ዐላኒ ሙሽ ሙትአክድ፣ ሊአኑ የዘከርኒ ያኒ አው ህዊ ምስል የአምርኒ ወእተ ወክድ ለህይ ነኢሽ ዐልነ ጠብዓን ሐተ ተንዚማት ኤሪትርያ ነአምረ ዐልናኒ። ፈአነ ብضبط ምስል ጀብሀት ሸዕብየት ዲብ ሀላቱ ለአምሮ። ምስል ጀብሀት ሸዕብየት ስላሕ ራፍዕ ዐለ፣ ወምስሉ ለአትዐድ መጅሙዐት ዐለው ዲበ ተንዚማት። ዲብ ትጃረት ዲቡ ነሽጥ ዐለ፣ ያኒ ዱካን ዐለ እግልነ ምን ፈትረ ጠዊለ። ከናቲን ዐለ ዲቡ ለቆረ ለገብእ፣ ያኒ ከም ህዋየት ናይ ትጃረት ወአክተር ሺ ሙዛርዕ ቱ ለዐለ ቱ፣ ያኒ ሕበ ዚራዓ። ወከምሰል እለ ዐለት ለነሽአቱ፣ ወካን ይሕብ አልቁርአን፣ ካን ሓፍዝ አልቁርአን። ወኩል ዮም፣ ኩል ዮም ሐቆ ሰላት አሱቡሕ ክታቡ ጸብጥ ወቁርአን ቀርእ። ኩል ዮም። አነ ዋልዳዬ ሐቴ አምዕል ቁርአን ለኢቀርአ ዲበ አምዕል አነ ኢትዘከርኒ፣ እለ ሰፈር ምን ኢጸንሕ እግሉ። ፈመሐበት ናይ ቁርአን ዐለት እግሉ፣ መሐበት ናይ ዕልም ዐለት እግሉ፣ ካን ይሕበ ተዕሊም፣ ሐታ ለያም ሐቆ ተሕሪር ምን አዋኢል አናስ ጌሰ ወመዐልሚን እቦም ጣለበ ምነ ሕኩመት፣ መዐልሚን ሐቆ ሀበዉ፣ መዐልሚን ሐቆ መጽአው፣ ሐምስ ቤት ዐልነ ተቅሪበን ዲበ ቀርየት ለያም ሐቆ ተሕሪር፣ አዳም በዝሕ ሰብክ ይዐላን እሊ መናጥቅነ ብዛት አስክ አውለት ሳግመ ልትጃህ ዐንሰበ ወከዋክን ወዓምረ እሊ መናጥቅ፣ ሚ ትብሉ ሰንሒት ልትበል ዐለ ዘማን። ሓልየን አቅሊም ዐንሰበ ልቡሉ። አይወ። ፈእቡ ሳግመ ዲበ ሐጋይ፣ ዓመተን ሐቆለ ሐርብ ናይ 88 ወ89 መትከል ቤት ሕሩብ ተጊር ዐለ ዲበ ምስል ኢትዮጵያ ወሻዕብየት። ሐቆለ አዳም ይአትቃበላኒ። ያኒ ሐቆ 93 ብዳብጥ ለአዳም ለአቃብል ገብአ፣ ሰብክ ገብአ። ፈመዐልሚን ሐቆ ዲበ ንቅጠት ለተዕሊም እግል አቅብል እግልከ፣ መዐልሚን ሐቆ ጠልበ፣ መዐልሚን ፈዕለን ወቅት ይሀበውን እተ ወቅት ለመዐልሚን ሰአለዮም፣ ላኪን በዕድ ሰነ ተቅሪበን መዐልሚን ነደው ዲቡ። ፈዲበ ቀርየት ሐቆ መጸው፣ ሐምስ ስስ ቤት ረክበው። ሐምስ ስስ ቤት ሐቆ ገብአ ቤለው፣ ያኺ እለ ቀርየት እለ መዐልሚን እቅብል ሐጅም እለ እግል ነአበይ እንቀድርኒ። እት ህዬ ነስአዮም ጠዋሊ ለቀርየት ለባክነ ህሌት፣ ሸባሕ ትትበህል ቀርየት እተ ባክነ ህሌት፣ ጠዋሊ ዲበ ሓለፈዮም። ሊአኑ ሸባሕ መዕዘሞም ሓድራም ዐለው፣ ብዙሕ ህናይ ወዶ ሰብክ ሳግም ኢኮን፣ ሙስተቅሪን ቶም። ፈከምሰል እሊ ወደ፣ ፈእሊ መሐበት ናይለ ዕልም ለዐለ እግሉ፣ ዲበ ንቅጠት ለዕልም ዲበ ለአትዘከርክዉ ቱ። ፈእግልነ ወዴነ እግልነ ምን ድምን አነ ወሑየ በህለቱ ወአርበዕ ሐምስ ነፈር ለሐምስ ቤት ዲበ ቀርየት ለዐልነ፣ ነስኤነ ወኬን ዲበ ቀርየት ለአቴነ መድረሰት። ፈኩነ ብነምሺ መሳፈት ተቅሪበን 7 8 ኪሎ ሜትር ገብእ አው 9 ብልከቲር። አይወ፣ መሳፈት። ለመሳፈት፣ አይወ፣ ዲበለ እንደርስ ዐልነ፣ ነስኤነ ወኬን አብጽሐነ። ምን መትከለ ቤት ትክሸባሕ ገይስ ዐልኩም በገርኩም? አይ፣ በገርነ ክለ ሰነት ጌስነ። እሊ ለፍቲ ናይለ ተዕሊም ሰበት ዐለ እግሉ፣ ወቅራአት ወደግነ ዐለ። ኩሉ ዮም አስቡሕ በክሺሽ ለሀይበነ ምነ ዱካን፣ ብዛት አነ ወሑዬ፣ ያኒ፣ እተ ወክድ ለይ ቅራአት ወደግነ ዐለ እግል ኬን ኒጊስ፣ ወፍዕለን፣ ያኒ፣ ሰኒ ደረስነ ወሰኒ ጌስነ፣ ሐተ ጀዋይዝ ነስአነ እተ ወክድ ለይ። ከምሰለ ለዐለ ዋልዳዬ፣ ወፊ ነፍስ አልወቅት ሕናይ ወደ መዕሀድ ዲን ወደ ዲብ መትከለ ቤት እተ ወቅት ለይ ለአካን ለሀ አፍደርደ ትትበል ዐለት ለድገ ለሀይ። ፈዲቡ ለአንስ አስቡሕ ለደርሰን ምነ ውላድ ዐድ ለፋህማም ወዲብ መዓህድ ከረን ለዳርሳም ዐለው። ምን ድምኖም አልኻል ሕመድ አደም ዕቁብ፣ ረበና የዝክሩ ብልኼር ወረበና የፍርጅ ዐለዩ፣ ሕያይ ሀለ ምን ገብእ ወለው ትወፈ ረበና የርሐሙ። በርዱ ምን ድምን አልሙክተጠፊን ቱ፣ ዋሕድ ምን ሸባብ መትከለ ቤት ዘፍሪቅ ዐለ ልቃእ ዋዲ ምስለ አዋድያም ምስለ ዐልኩም ተቅሪበን ገብሊ ቀደም ፈትረት ፈዘክረዩ ዐለ ዲብላ ሼክ መሐመድ አደም። ህቱ ምን ገብእ ወወልዱ ዲብ መዕሀድ ከረን ደርስ ዐለው። ለአኑ ዲብ ከረን ሳክናም ዐለው፣ ሐቆ ተሕሪር ቱ መትከለ ቤት ለመጽአው። ፈለደርሰ ዐለው፣ እግለ አንስ አስቡሕ ለደሩሰን፣ ለሰብ አስቡሕ ዲብ ሐርስ ወልድ ጸንሖ ጠብዓን። ፈልዐስር መጡ ለሰብ አምሱ ይደርሶ። ፈወልዳዬ ካን ዐንዱ መሐበት ዕልም መረ ዐለት እግሉ። ፈክእነ ዐለት ነሽአት ዋልዳዬ ወብሰራሐ፣ ያኒ፣ ብዛት አነ ወሑዬ ለምዕባዬ ሳልሕ፣ ዲብ ስሜት አቡሁ ሳሚሁ ቱ። ያኒ ሚ እግል ኢበለከ፣ ክምሰለ ሐዲደት ምን እሳት ፋግረት ገብአ ልብለ ክምሰሉ ቱ ለረቤነ። ያኒ እንዴ ኢዘብጥ ወእንዴ ኢለፈርህ ኪደ በስ ተርብየት ሽቁል ዲበ ረቤና ወተዕሊም አፍቴና ወኢቀሰረ ምኔና ያኒ። ላኪን ዐለት ሐያት ዋልዳይ። ጀሚል፣ ጀሚል፣ ሐሰን። አዜ ዲበ ለዶል ዲበ ተርቲብ ናይ ሐውካ ወዲቡ እግል ዛክሩ ዐልከው ሐሬ ታኒ ዲበ ሓለት እክትጣፍ። አዜ ሓለት ለእክትጣፍ ከፎ ዐለት ብዘብጥ ኪደ ውሰፍ እግልዬ። ወሐት ሐተ ኪደ ተፍሲል እብ ውሰፍ እግል ሓለት ለእክትጣፍ ናይ ዋልዳይከ ከፎ ዐለት። አዜ ሓለት እክትጣፍ ናይ ዋልዳዬ ከፎ ዐለት መስለከ ሰነት 94፣ ሸር 10 ለመጅሙዐት ለወሊድ ለጌሰት ዲበ፣ ሸር 10 አው ሸር 9፣ ሰኒ ይዘከረ አነ ኖሽ ዐልኮ። ዲብለሃ ነስአው ቤልኮ ዐልኮ። ዲበ ነስአው፣ ወላሊ ካምለት ዲቡ ተሕቂቃት ወደው ምስሉ ቤለው፣ እለ መንጠቀት ኩለ ጀህቲ ገብአት ወእንተ ሰአልከና ዮመ ወደሌከ ወእሊ ቤለው። ዐለ ሐሰብ ለግየ ለእግለ ሰብ ለመልህያሙ እግሉ ለደግመዩ በለተሐብ አቅበለ። ፈሕነ ከረ ፍላን ወፍላን ጌሰው ሐቆ ቤለውነ ዲበ ላሊ ለሀ ኢሰከብናኒ፣ ያኒ ከላስ ህቱመ ጌሰ ቤልነ። ወበዲር እንሰመዕ አነ ክምሰል እለ አዳም እብ ላሊ ክምሰል ነስኡ ብዛት፣ አባችነ እሎም ምን ከረን ወምን ዐንሰበ ለነስአዎም እንሰምዕ እቦም አነ፣ ያኒ እብ ድገም እንሰምዕ አነ። ለያም ለሀይ እዕላም ኩለ ራድዮ ናይ ጀብሀት ሸዕብየት ተ ለዐለ፣ እብሊታት ኢትሃገውነ፣ ላኪን ለአዳም ደለ ጠብዓን። ፈነስአው ቤልነ ወከላስ፣ ዋልደይቱ ዐለት አቦቼ፣ ዋልደይቱ ዋልዳዬ አቦቼ ከዲጀ፣ አላህ የርሐመ ወየግፍር ለሃ፣ ህተ ዐለት፣ ሰላየተ ከሬት ወረቄዕ ወሰጅድ መየት አስክ ትመጽእ። ስብሓንላህ፣ ሙምክን፣ ያኒ፣ ረቢ፣ እግልሚ ክምሰል አቅበለ፣ ረብና ሁወ ለዓልም። ሙምክን፣ ያኒ፣ ምን ሰድመተ ረብና ሰበብ ወደ ከበልሰዩ እግል ኢበለ ቀድር አነ፣ ሊአኑ ለስጅኑ ለሓር እግል ሒከ እግል ካቱ ለናይ 96 አለም አቅበላ ወከምሰል እለ ሐቀ እግሎም እግለ መልህያሙ እግለ ሰብ ዐበይ በህለቱ። ዲብ አየ ካነት ላከዉ? ከምሰል እለ ዛቱ ዳሊ ዐላን እተ ወቅት ላይ። ዲብ አየ ደቂቀ ሐሰን፣ ዲብ አየ ካነት ላከዉ? ዲብ አየ ካነት ትላከዉ? ዲብ አየ ካነት ትላከዉ? ላከዉ ከተሕቂቅ ወደው ምስሉ ቤልከኒ፣ መን ቱ ለትላከዩ? ዲብ አየ ካነት ቱ ለጌሰ? ያኒ እግል ወጅ ላከዉ፣ ተማም፣ ተማም። አክተጠፈው ሊከ ኢኮን መጸውነ፣ ጄሽ እበ ዐሳክር እብ ስላሖም መጸውነ ላሊ። አይወ። ወሕነ መዐስከር ብነ፣ መዐስከር ፍግረት፣ መዐስከር መሽሁር ቱ። ወመዐስከር ናይ ሻቢታይ ዐለ ወናይ አክዋር ዐለ። እሊ መናጥቅ እሊ ኩሉ መዐሳክር ቡ፣ ምን ዘማን መዐሳክር ቡ። አወል አያም ኢትዮጵያ ሕሩብ ተጊል ዐለ ዲብ እለ መናጥቅ እሊ ወሐቆ መዐሳክር ወደው ዲቡ ለመዐሳክር ኢረፍዐው ወንተአካኑ። መዐሳክር ዐለ መስተወ ቅያዳት ጄሽ ወደው ዲቡ በለቱ መዐሳክር ዐበይ። ፈነስአው ወላሂ ሞረ ወሰኪን ኢለሐድግኒ። ፈተሸው፣ ሰኪኑ ነስአው ምኑ፣ ሞራሁ ነስአው ምኑ፣ ወይአስረውኒኒ ቤላ። ነስአው ምነ አካን አክዋር ጌሰው እቡ፣ ምን አክዋር መዐስከር ፍግረት በልሰው። ተሕቂቅ ዲብ አክዋር ወደው መስሉ። አክዋር እትጃህ ገሕቴላይ ማይዑይ ቱ፣ ባክ ማይዑይ ተ ብضبط። ፈምነ ሻቢት፣ ሚ ትብሉ፣ ፍግረት በልሰው። ምን ፍግረት አብ ሐበት ኢረክበውኒ፣ ሐቆሃ በልሰዎ። ሓይሳም መተንስየት በርናምጅ መስኡል ምንቱ፣ ለምስል ሐሰን ጭሩም ሳልሕ ስዒድ፣ እብ ሰበት እቅትጣፍ ዋልዳዩ ጭሩም ሳልሕ ስዒድ ለወዴናሀ መቃበለት አወላይ ክፋል ዲብ እለ ታምም ሀላ። ካልኣይ ክፋላት እት መጽእ ሳምን እግል ልትቀደም እግልኩም ቱ። እብሊ እግል ዮም ዱሉይ ለዐለ በርናምጅ መስኡል ምንቱ እንዴ አትማምና ንሳረሕ ምንኩም። መርሐባ ብኩም ሓይሳም መተንሴት ክርን ሰእዮብ። መላሂና መሐመድ አድም ዕሜር፣ እዕላም ኤረትርያ ሙመስል እት ሐንቴ ለትብል አርእስ ምስል እስታዝ አለሚን እድሪስ አብኬር ለወዳየ መቃበላት እተ ሐልፈት ሳምን አወላይ ክፋል ቅዱማም እግልኩም ዐልነ። ዮም ህዬ ካልኣይ ክፋላ እግል ንቀድም እግልኩም ቱ፣ መታብዐት በኪተት። ግሩም ሐቆ ከም እግሉ ሸርሕ ቶም ሐቆ ለኤረትርያ ለንዛም ሐቆ እግል ልትሐከም ዲቡ ገብአ፣ ለምክትሮ ለሐዜ ሐብሬ ሌጠ ለሓልፍ ሐቆ ለገብእ፣ ወለሸዐብ መከበታይ ሌጠ ሐቆ ገብእ፣ ለዲብ በረ ህሌት መዓረደት ለእዕላም ለናዮም አክለዩ ዶር ቡ ለደምዕ ህለ ትብል እንተ ክም አኖበ፣ እብ እንክርካ፣ ማኖም እንተ ክምሰል እዕላሚ ወክምሰል ዲብ ኩራኖ ክብረት ልትኮ ክምሰል እዕላም ናይ መዓረደት ለአደምዕ እለ ትብል። እምበር ለመዓረደት ሸዐብ ኤረትርያ ጅወ ለህላም እለ እምበር ለለአለት ናይ እዕላም ናይና ንዛም እንዲኮን ብዕድ እዕላም ሰምዕ እለ አው ለመዓረደት ክም ለትሐዘ ቀንጽ ህለ ትብል አው ምግል ቲዴ በ ትብል። ዲብ እሊ ናይላ ድድ ህግደፍ ለገብእ እለ ብልአኸስ ሐቆ እግሉ ረኤከ፣ ዲብ ብልአኸስ ዲብ እለ ለፈትረት፣ ምን 2001 ሐቆ ነሰካሀ፣ ዲብ መብዝሑ ለመዕሉመት ለዲብ ኤረትርየ ለትገይስ ለዐለት፣ አዜ ክመ ቤልኩከ ለተንዚም ናይ ጀብሀት ሸዕብየት፣ ከሉቀት አሳስየት ለሸቀበ፣ ለሉቀት ለአሳስየት ለሸቀበ ትግርኛ ተ። ወለእዕላም ለሸቀበ ለአውለውየት ትግርኛ ተ። ሐቆሁ ቱ ለሉቃት ለብዕድ ለተርጅም፣ ዐረቢ፣ ትግሬ፣ ሳው፣ ኩሉ ለሉቃት ለተርጅም፣ ሐቆለ ለማደት ለአወለይት ቱ ለናይ ትግርኛት ለተርጅም። ወእብሊ መፍሁም እሊ ሰበት መጸት፣ ዐባይ ሸይ አወል ዳክል ኤረትርየ ለገብአት ተሐዊለት ዐለት፣ ለሐወለቱ ለዋቅዕ ዐለት። ቀደምለ ናይለ መዓረደት ወተ ናይለ ጀራይድ ናይ እብ ትግርኛ ለከትበ ለዐለ ጀራይድ ናይ ፕራይቬት ኒውስፔፐርስ፣ እለ ናይለ ጀራይድ ካሰ። አይወ። ህተን ተን አወል ዳክል ኤረትርየ ለተቅይር እግል ለርእያ ለአስተብደያ። ለምሕተወ ለከትባሁ ለዐለያ፣ ስስ ሰቡዕ ጀሪደት ዐለያ፣ ማይ ቃርብ፣ ለምሕተወ ለከትባሁ ለዐለያ፣ ክሱሰን ፈትረት ለአኪረት ሐቆ 99 ሐቆ 2000፣ እንትቃዳት ዐለ እግሉ፣ እግለ ሕኩመት ወእግለ ተንዚም እንትቃዳት ዐለ እግሉ፣ እብ አስማይ ምስተዓረ ከትበ ዐለው። ለዶል ለይቱ ለመፍሁም ናይ ለበዝሐ አዳም ለቀርእ ለዐለ ሽወየ ዳክለ ተንዚም ምን ለእግል ልፍሀም ለቀድረ። ወሐቆለ እሎም ለመስኡሊን ለ15 ዲብ ርሳለት ለካትባም ለዐለው ድድ ኢሰያስ፣ እግል G15 እንዴ ትበሀለው ለልትአመሮ፣ እሎም ሙቃበላት እግል ልውደው ዲበ ክም አስተብደው ለጀራይድ ለተቅይር ሚ ቱ ጅዋለ ተንዚም ለህላ፣ ጀብሀት ሸዕብየት ሚ ትመስል ዐለት ወህግደፍ ሚ ትመስል ወሚ ቱ ለመሻክል ኩሉ እግል ልሽርሑ ክም አስተብደው ለአዳም ለዶል ለሀይ ብዕድ ጀሀት ናይ እዕላም ራክባ። ምነ በዲል ለሰምዐ ለዐለ፣ ለናይ ተለፍዝዮን ኤሪትርያ ወለናይለ ሶት ጀማሂር ለዐለት በስ፣ ምነ ጀዲድ መውዱዕ እግል ልስመዕ አስተብደ። ከዲብለ ሓለት እለ፣ ብዝሕ አዳም ረአይ እግል ልቀይር፣ መዋቅፉ እግል ልቀይር ለአስተብደ ዲበ መርሐለት ዐለት ዲብ 2001። እሊ ተእሲር እሊ ሐቆሁ ለመጽአ፣ እለ ለ20 21 ሰነት ዶል ትርእያ፣ እላተ ለብዳየት ለመውዙዕ ተቅይር እግል ልውዴ ዲበ ለአስተብደ፣ ለዳክል ኤሪትርያ ለዐለ ለአዳም። ለአክር ለሱኣልከ ዲቡ ለለቀብል ለመዓረደት ለትወድዩ ለህሌት ለዶር ለትብል፣ ዐቢ ዶር ለተለ አወል ፓልቶክ ዐለ ዲብ እሊ ቁርበት። ፓልቶክ ዶል ለመጽኦ፣ ጋሻ ዶል መጽኢ፣ ለጋሻይ ለመጽኢ ዶል ልትሃጌ፣ ለአዳም ገሌ ማዕሉመት ረክብ ምኑ ዐለት። ያኒ ማዕሉመት ረክብ ምኑ፣ ወሐቆ ማዕሉመት ረክብ ለነፈር ክመ ቤልኮከ፣ ኖሱ ሚ ቱ ለጀሬ ህላ ሱረት እንዴ ረክብ መጽኢ። በስ እለ ዲበ ፓልቶክ ለለአተ ለዐላቱ ለማዕሉመት ለረክብ ለዐላ። ያኒ ለምሽክለት ለፓልቶክ ዳክል ኤረትርያ ከኢገይስ ይዐላኒ። ኢንተርኔት ልትሳዕዱ ዐለት እሉ። ወኢንተርኔት ደዒፈት ተ ዲብ ኤረትርያ። ካልአይት ኑቅጠት፣ ለዐቢ ዶር ለተለያ፣ አሰና ወእለን ኤሬና እለን ለራድዮ ዐቢ ዶር ተለያ ዲበ ፈትረት እሊ ለሐልፈ 10 ሰነት እግል ቲበል ቀድር። ያኒ አክባር ለመጽአ ዐለያ ወከማን ያኒ ተቅጢት ካምል ወዴ ዐለያ እግል ኤረትርያ ወብዙሕ ሙቃበላት፣ ብዙሕ መውዱዕ ዲቡ ተቅጢት ወዴ ዐለ። ከእለን ከማን እግለ ከደን ህላ ለመዋቅፉ እግል ለቀይር ሳዐደያሁ ሓጃት እግል ልርኤ፣ እንዴመ በጽሐ ለለቀብል እግል ልርኤ ወእግል ሚ ቱ ለጀረ ለእግል ለአምር ሳዐደያሁ ዲበ መዋቅፉ። ከለርሳለት ጅወ ኤረትርየ ዲቡ ተቅይር እግል ትውዴ ለህሌት እግለ ቅወት እብ አዜ ተ ለተስተብዴ ህሌት። ቱ ድርያ። አዜ ቱ ናይለ መብዝሑ ዲብ ናይ ሳተላይት ቲቪ ለመጽእ ወለራድዮ ኖሰ እብ ሳተላይት ለትገይስ ዲቡ ወቅት መጽአ አዜ። ከለረሳይል አዜ ቱ ለአዳም ለዳክል እለ እግል ልርከብ ለቀድር። ምን እሊ ምን ከደን ለህለ ረሳይል ብመጽእ ለበዲር ላኪን ደዒፍ ቱ እግል ልብጽሑ ለቀድር ለማደት ኢኮኒን ለምሽክለት ለዐለት። ለረሳይል እግሎም ለለበጽሕ ለወሲለት ክእነ አዜ ካምለት ይዐለትነ። አዜ ካምለት ህሌት ወመብዝሕ አዳም ሰምዖ ህለ አዜ ወለረሳለት በጽሖ ህሌት። ጀሚል። አኪድ፣ እሊ ጠብዓን ለእዕላም ከም ሳሰይት ስልጠት፣ ጠብዓን ሰኒ ዶር ዐቢ በ ዲብ አትፋዛዕ ናይ ሸዐብ ልግበእ አው የምዕኖ ዲብ አብጽሖት ናይ ማዕሉማት ወናይ ሐብሬ። እንደ ሳልሰይት ሰልጠት ወይ ሰልጠት ሳልሰይት እምብለ። ራብዓይት ስልጠት ተ፣ ክም ራብዓይት። ክም ራብዓይት ሙምክን። አይወ። አይወ። ዲብ ርእሲ አካን በ ትብል እትሊ ወቀት እሊ አው ህዬን ማዕነ አካን እግል ተህሌ እለ ዲብ ሙስተቅበል ሙምክን ሰእየት ተህሌ እለ ትብል። ህተ ኖሰ ራብዓይት ስልጠት ለትትበህል ዲበ ሰበብ ሚ ተ መስለከ? ሰለስ ስልጣት ሰበት ህለያ ዲብ ደውለት። ሐቴ ስልጠት ተንፊዝየት ተ፣ ካልአይት ስልጠት ተሽሪዕየት ተ፣ ወሳልሰይት ስልጠት ናይ እሊ ተ፣ ናይ ቀዳእየት ተ፣ ፍርድ ቤት ተ። ከእለን ሰለስ ሐቆ ህለያ እግልከ፣ ለሱልጠት ናይለ ለእዕላም ሱልጠት ራብዓይት ተ። እለን ሐቆ ኢህለያ ላኪን፣ ለእዕላም ሱልጠት ራብዓይት ተ እግል ትበላመ ኖሱ ደዒፍ ቱ። ለኑቅጠት ዲበ። ዲብ ኤርትርየ እለን ሰለስ ለአወላያት ለሰሜኮን ኢህለያኒ። ዋድሐት። ያኒ ሐተ ሱልጠት ተ ለህሌት፣ ሱልጠት ተንፊዝየት ተ ለህሌት በስ ዲብ ኤርትርየ። ሕኩመት ተ፣ እብ ስም ሕኩመት ለሸቄ ውዛረት ለበ፣ ወለ ለሕዝብ ወለ ሕኩመት ክም ኦሮት ጅስም ቱ ምስል ለሸቄ እለ። ያኒ መን ቱ ሕዝብ፣ መን ቱ ሕኩመት ኢተአምርኒ። ከሐተ ሱልጠት ተ ለህሌት ዲብ ኤርትርየ። ከለዶር ኖሰ እዘ ዶር እግል ትተለዩ ለትቀድር ለእዕላም እግል ልተለዩ ለቀድር ዶር፣ እሊ ለእዕላም ለናይ ሶት ወናይ ሱረት በስ ሓልየን፣ ለአነ ለቴክኖሎጅየት ኖሰ እንዴ ትጠወር መጽአት። አዜ ዮም ዲብ ኤርትርያ ጀራይድ ካስ እግል ልትአጀዝ ብቱ ምን እብል አነ፣ ሙምክን ዘመኑ ሐልፈ ለክልመት ኖሰ። ያኒ ጀራይድ ካሳ ዲብ ዓለም ከማን እንደ ለአክተፈ መጽእ ለወቅት ዶል ትርእዩ። ያኒ ምስል ተጠውር እድል። ምስል እሊ ቴክኖሎጂየት ለአዜ ትመጽእ ሌት። ያኒ አዜ ለትመጽእ ሌት፣ ዩቱብ ሑር እግል ለሀሌ ብቱ ዲብ ኤርትርያ ለትብል ሱኣል ተ እግል ትምጸእ ለቀደም ህሌ። ያኒ ጀራይድ ካስ እግል ተአጅዝ ብቱ ሕኩመት ዲብ ኤርትርያ ዶል እብል አነ፣ 20 ሰነት ለዐለ ሱኣል ቱ ለወዲ እሌኩ። ሓልየን ዶር አካን አለቡኒ ዲብ እሊ ለሙጅተማዕ ለዘለ። ጀሪደትመ ምን ፈትሐ ዘ ለቀርአ አለቡኒ፣ ያኒ አዳም ዲብ ለሀይ ጌሰ፣ ዲብ እሊ ዲብ ዩቱብ ጌሰ፣ ወዲብ ቴሌቪዝዮን ጌሰ፣ ወዲብ ራድዮ ለሰምዑ መዋድዕ ዲቡ ጌሰ። ከእሊ ቱ ለተእሲር ለወደ። ከለሱልጠት ራብዓይት እግል ትግበእ ኖሰ ለእሊ ዲበ ሙጅተማዕ ለሰለስ ሱልጠት ለአወላያት እግል ለሀለየ ብተን። ይህለያኒ ዲብ ኤረትርያ። ከከፎ ተ ሱልጠት ራብዓይት እግል ትግበእ አካን ይህሌትነ አሳሰን። አይወ። ለዲብ ኤረትርያ ለህለ ንዛም ጠብዓን እግል ሸዕብ ኤረትርያ እንደ ፈናተ፣ ህቱ እግል ልሕከም ለህሌ እሉ እዕላም ጠብዓን ዲበ ተፍቲት አው መዓኖት ዲበ ፈናተ፣ ያኒ ሸዕብ ኤረትርያ ብዙሕ ዶር ትልሁይ ባቱ፣ ብዙሕ መዓኖት ሰኩራቱ። ፈእሊ ክእነ እግል ለአተውድዮ ለቀድረ ሚ ቱ ትብል? አስለን መዕናሁ እተ ድወል ግዋሬ ልግበእ ወዲብ በረ ልግበእ እግሉ ለልትባደር እግሉ ለናፍስ ሰበት ብዕድ እዕላም ይሀላቱ። ፈልእዕላም ለናዩ ሌጣቱ መዕናሁ ለልሰመዕ ለትብል ወለ ምኑ ኬን መዕናሁ አስለን ለምስዳቅየት እተ ናዩ ምን ረከበቱ። አዜ ሓልየን ዲብ ኤረትርያ እግል ንትሃጌ ገብአነ ምን ገብእ፣ ምነ ለከልፍየት ናይ ጀብሀት ሸዕብየት እግል ንሕረብ ኢንቀድርኒ። ለአነ እለ ኤረትርያ ለአዜ ለህሌታ፣ እለ ለከልፍየት ናይ ጀብሀት ሸዕብየት ተ ለኤረትርያ ለሓክመት ለህሌት። ለናይ ጀብሀት ከልፍየት ለቦም ይህለውኒ ዲብ ኤረትርያ። ያኒ ምን 81 ሐቆ ሱዳን አተው፣ ዲብለ ሱልጠት ለህሌት ይህለውኒ። ከለእዕላም ናይ ጀብሀት ሸዕብየት ሚ መስል ዐለ ዲብ ሰብዒናት ዶል ትርእዩ፣ ነፍሱ ቱ ለእዕላም ለአዜ ለህላ። ፈርግ አለቡኒ። አወል ለእዕላም ለሉቀት ለጠብጠብ ነው። ለሉቀት ትግርኛ እግላቱ ለጸብጠ። ለሉቀት ሐቆ ጸብጠያ፣ እበ ሉቀት ለልሐልፍ አይ መውዱዕ ኩሉ ተሐት እዳረቱ ወደዩ። ከአዜ፣ አነ አዜ እግል አምጽእ እግልካቱ ነሙዘጅ። ያኒ ጅንዲ ሰነት 79 ለሐድገ ዮም፣ ምሳል፣ ተስፋይ ተምነዎ ክታብ ለከትበ አኺረን። ግልሚ ተማኒናት ኢተሃጋ ለልብል ሱኣል ምን አቀርብ እግልከ፣ ዲብ አግል ልትሃጌ ቀድር ለትብል ሱኣል እግል ትጃውበኒ ቱ። አኪድ። ያኒ ወሲለት ይዐለት ምን እቱ ልትሃጌ ዲበ። ሐቴ፣ ያኒ ለዶል ላይ ግልሚ ኢተሃገ ለትብል። ፈምካ? ከሐተ ከደንመ እንደ ጌሳ፣ ዲብ ሱዳን፣ ዲብ ኦሮፓ፣ ዲብ አይ ደውለት እንደ ጌሳ፣ እግሉ ለተትሃጌ ራድዮ እብ ትግርኛ ይዐለት ወላሂ። ኩሉ ተሐት፣ ኩሉ ምስል ጀብሀት ሸዕብየት ተሐት እዳረት ጀብሀት ሸዕብየት ሸቄ ዐለ። ለከደን መብዝሑ ለከደን መልአት። ከለሶት እግል ለአብጽሕ ለቀድር ይዐለት ነው። ኦሮት ተክላይ ዐደን ሰነት ብዳየት ተማኒናት ሀርበ ምኖም ለጅነት መርከዝየት ለዐለ መስኡል። ከዲብ ደርጊ እዴሁ ሀባ። እንደ መጽአ ልትሃጌ ዐለ ዲበ ናይ ደርጊ ራድዮ። ምን እግል ልእምር ነው? ለማዕሉማት እቱ ለለህይበ ለዐለ ሕዝብ ስር ክም ህለ ወክነ ክም ህለ ዲብ እሊ። ላኪን ለጅንዲ ዲብ ሜዳን ለዐለ እግል ልእመኑ እግሉ ሰዕበት ዐለት። ሐተ ለአዳም ለተሐት እሊ ለዐለ እግል ልእመኑ ሰዕበት። ለአነ ዲብ ራድዮ ናይ አባይ እንደ ጌሰ ልትሃጌ ለልብል መፍሁም ዐለ ዲበ ሙጅተማዕ ወዲብ ኬን ዲባመ ጅኑድ። ከዲብ አያተ ለወሲለት ለእሊ ወዴ ለእግል ልትሃጌ ዲበ ለቀድር ይዐለትኒ። እሊ እዕላም እሊ ለዲብ ሰብዒናት ለበነው፣ ሀምለተ መወጃህ እዕላም ቶም ለበነው፣ እሊ እዕላም ቱ ሐቆ 91መ ለአዋሰለው። ሐቴ ለዲብ ምግብ ለእብ ቀፋለት ለሐልፈት ምኖም ምን ህሌት፣ እለ ናይለ ጀረይድ ካሰ ለአጀዘዋ ለቃኑን፣ ህታተ በስ ለፈጃ ሐልፈት ምኖም ልትበል ቀድር። ሰነት 96 ቱ ለናይለ ሕኩመት እንትቃልየ ናይ ኤሪትርየ ለትብል ለወዴቱ ለቃኑን፣ እግል ጀረይድ ካሰ መስሙሕ ቱ ለልብል። ከለጀረይድ ክም መጽአያ፣ ክነ ለመጽአ ምስሎም ይዐላን ኖስቶመ። ላኪን ለጀረይድ ለአምጸያሁ ተቅይር ናይ መዋቅፍ አስክ አዜ ለአዳም እቡ ቱ ለዋሰለ ልትበል ቀድር ምን ዳክል ኤሪትርየ ለመጽአ። ከዲበ ደዋሒ ከእግል ኤሪትርየ ዮም ለትመስል ለዲብ ሰብዒናት ወዲብ ተማኒናት ለበነዋ ቱ፣ ጀብሀት ሸዕብየት ለእዕላም ለዲብ ተ ወቅት ለህይ ለበነዉ ህቱቱ ነፍሱ ህቱቱ ለዋሰላ። ያኒ ጀዲድ ሸይ ኢመጽአኒ። ፈህምካ? ኩሉ፣ ያኒ፣ ለስጅን ለናይ ሐለወ ሰውረ ለልብል ለዐለ ዲብ ሜዳን ለዐለ፣ እሊ ስጁን ኩሉ ህለ አዜ። ያኒ ነፈር እንዴ ሰጀነ፣ ዲብ መሕከመት፣ ዲብ ፍርድ ለቀርብ ዲቡ፣ ይዐላኒ ዲበ ሰብዒናት፣ ዲበ ተማኒናት፣ ዲብ ሜዳን ለዐለው። አዜመ ኢላኒ። ከኖሱ ክል ነፈር ጀምዱ ምን ሽቁል። ዲበ ተማኒናት ዐለ ምን ሽቁል፣ አዜመ በርዶ እለ። ከዲብ እሊ ኩሉ እንደ ዋስል ቱ ለመጽአ። ያኒ ለጠቤዕ ነፍሱ ቱ ቱ፣ ለዕላመ ነፍሱ ቱ ቱ ለዋሰለው። ነፍስ ለዐቅልየት ናይነ ሰውረት ተ ጠብዐን ትግደ። ለዐቅልየት ለዲብ ሰብዒናት ተማኒናት ለበነወ ናይላ እዕላም እባቶም ለዋሰለው። ዲበ ደዋሒ እግሎም ኢመስል ለደዋሒ ለላ። ድወል አዜ ሱዳን እግል ትንሰእ ገብአከ ምን ገብእ፣ ሱዳን፣ ለሉቀት ለዐረቢ እበይነ ጻብጠተ ኢኮኒኒ። ሱዳን ሉቀት ዐረቢ ከልአውከ ምን ገብእ፣ ሉቀት ዐረቢ ለልትሃጌ ብዕድ ድወል ብዙሕ ህለያ፣ ማዕሉመት ምኖም እግል ትርከብ ቀድር። ከሚ ዘሀረ መስለካ፣ ዲብ ኤሪትርያ፣ ለእንሳን ለዐረቢ ለልፍህም ወዐረቢ ለልትሃጌ፣ ዲበ እዕላም ለናይ ጀብሀት ሸዕብየት እግል ለዕተምድ ኢቀድራኒ። አይወ። ለእዕትማድ ናዩ ሚ ገብአ፣ ዲበ ረዋዲ ናይ ዐረብ ለልትሃጌ ዲበን ገብአ። ውቱ ዳክል ኤሪትርየ እንዴ ቱ፣ ለዐረቢ ለልፍህም ለከለ። ከለ ረዋዲ ለዐረብ ለልብሉ እብ ኤሪትርያ፣ ለከበር አወል እቱ ሰምዑ። ኦኬ። ከሚ ገብአ፣ ያኒ ለሉቀት ዲበ እንዴ ልትወሰዕ ጌሰ። ዲበ ሉቀት ዐረቢ ከማን እንዴ ልትወሰዕ ጌሰ፣ ወእንዴ ልትሰቀፍ እበ ጌሰ ከማን። ወሐር ፈጅአ እሊ ለቀነዋት ለፈዳእየት ዘሀረት። ህተ ክም ዘሀረት ኬኒ፣ ኩሉ እንዴ ልትሰቀፍ እበ ጌሰ። ከዲበ እዕላም ናዮም የአዕተመዳኒ እሊ ለዐረቢ ለልፍህም። ለዘለመ መን ቱ ምን ትብለኒ፣ ለትግርኛ ለሉቀት ትግርኛ በስ ዲበ ልዕትሙድ ለዐለ፣ ወእምበል ኤረ ቲቪ ወድምጽ ሐፋሽ ብዕድ እግል ልርኤ ኢቀድረ። እሊ እምበል እቱቱ በስ እግል ልታብዕ ለቀድር ለዐለ። ወእቱቱ እሊ ኢረክባኒ፣ ክኒ አልተርናቲቭ ኢረክባኒ፣ ያኒ ብዕድ ኸያር ኢረክባኒ። ኸያራት ኢረክባኒ እግል ብዕድ እግል፣ አዜ መሰለን ለኸያራት እግሉ ግትበል ቀድር ከለሊ ክመ ቤልኩ ከለ ኤሬና፣ ቢቢሲ እብ ትግርኛ ወኤሬና ወአሰና ወኩሉ እሊ አዜ መጽእ እለ። ከሙምክን ለተቅይር አዜ ልርኢ እለ እግል ልግበእ ቀልብ ይበል። ሓይሳም መተንስየትና መለሀይና መሐመድ አድም ዑሜር፣ እዕላም ኤረትርያ ሙመስል እት ሐንቴ ለትብል አርእስ ምስል እስታዝ አለሚን እድሪስ አብኬር ለወደየ መቃበለት ካልኣይ ክፋል ዲብላ ታምም ሀላ። ሳልሳይ ክፋል ተትመጽእ ሳምን እግል ልትቀደም እግልኩም ቱ። ሓይሳም መተንስየት ክርን ሰእዮብ፣ ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ነምጸኩም ቱ። አስኩ ደሐን አስምኖ።